ပရိသတ်အပေါင်းရို့ အားလုံး ဂါရဝပါ။ အေန့ၣ် ရခိုင်သက္ကရာဇ် 1387 ခု၌ တန်ခူးလပြည့်ကျော်ခနွှဲရယ် ခရစ်နှစ် 2025 ခု၌ ဧပြီလ 19 ရက် စနေနေ့ Arakan Present Media က ညစာပိုင်းသတင်းတိကို စတင်ထောက်လွှင့် တင်ဆက်ပေးတော့ဖို့ ဖြစ်ပါတယ်။ အေန့ၣ် ညစာပိုင်းသတင်းတိကိုလည်း အကျွန် စံသိန်းနုနဲ့အတူ အကျွန် မြတ်လီက ပူးတွဲ တင်ဆက်ပေးတော့ဖို့စောပါ။ ဟုတ်ပါတယ် မမြတ်လီပင်။ အကြောင်းမတို့ ရဟိန်းရဲ့ ပြည်တွင်းသတင်းတိကတော့ခါ ကျောက်တော်ကို စစ်ကောင်စီ လေးကြိမ်တိုင်တိုင် ဗုံးကြဲတိုက်ခိုက်ခလို့ ပြည်သူတစ်ယောက် သေဆုံးပြီးကေ အယောက် 20 အထိ ထိခိုက်ဒဏ်ရာရမှုတိ ဖြစ်ပေါ်ခပါတယ်။ ကျောက်တော်မြို့ လေးခေါက် တိုက်ခိုက်ခံရမှုနဲ့ပတ်သက်လို့ လူသားချင်းစာနာထောက်ထားမှုဆိုင်ရာ အရေးပေါ်သတိပေးချက် HTC ကို ထုတ်ပြန်လိုက်တဲ့ သတင်းတိ ဖြစ်ခဲ့ပါတယ်။ အမဘသို့ ရဟိန်းရဲ့ သတင်းတိကိုလည်း တစ်ခေါက် ပြောပြပေးပါလား။ ဟုတ်ပါတယ် မ စံသိန်းနု။ အကျွန်ဘသို့ ရဟိန်းရဲ့ ပြည်ပသတင်းတိကတော့ခါ တောင်သာမှာ စစ်ကောင်စီ လေကြောင်းတိုက်ခိုက်လို့ အမျိုးသမီးသုံးယောက် သေဆုံးလာပါရေ။ ကော့ကရိတ် ကျုံဒိုးဒေသမှာ KNLA PDF ပူးပေါင်းတပ်နဲ့ စစ်ကောင်စီတပ်ရို့အကြား တိုက်ပွဲတိ အပြင်းအထန် ဖြစ်ပေါ်လို့ ဟိနေပါရေ။ ယီမင် လောင်စာဆိပ်ကမ်းကို အမေရိကန် လေကြောင်းတိုက်ခိုက်မှုအတွင်း သေဆုံးသူ 80 ထက်မနည်း ဟိလာဆိုရေ သတင်းနဲ့ အရမ်း စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပေးတော့ဖို့ ဟိပါရေ။ အရင်ဦးဆုံးအနေနဲ့ မဘသို့ ရဟိန်းရဲ့ သတင်းတိကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမြတ်လီပင်။ အကျွန်ဘသို့ ရဟိန်းရဲ့ ပြည်တွင်းသတင်းတိထဲက အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ ကျောက်တော်မြို့ကို စစ်ကောင်စီ လေးကြိမ်တိုင်တိုင် ဗုံးကြဲတိုက်ခိုက်ခလို့ ပြည်သူတစ်ယောက် သေဆုံးပြီးကေ အယောက် 20 ထိခိုက်ဒဏ်ရာ ရခပါတယ်။ ကျောက်တော်မြို့ကို ဧပြီလ 19 ရက်နေ့ မိုးထစောစောမှာ ဖက်ဆစ် စစ်ကောင်စီက လေးကြိမ်တိုင်တိုင် ဗုံးကြဲတိုက်ခိုက်ခလို့ အရပ်သားပြည်သူတစ်ယောက် သေဆုံးလာပြီးကေ အယောက် 20 ထိခိုက်ဒဏ်ရာရမှုတိ ဖြစ်ပေါ်ခရေလို့ မြို့ခံတိက ပြောပါတယ်။ သေဆုံးလာရေ လူစော ကျောက်တော်မြို့ ပြည့်တော်သာရပ်ကွက်က ဦးကျော်စိုး ခေါ် မောင်ငယ် 40 နှစ် ဖြစ်ပါတယ်။ ဒဏ်ရာရလာရေ လူတိကတော့ခါ ကျောက်တော်မြို့ ပြည့်တော်သာရပ်ကွက်က မောင်အောင်မြတ်ဟိန်း 4 နှစ်၊ မောင်ဇော်မျိုးနိုင် 8 နှစ်၊ မောင်ဖြိုးမန်းသိန်း 9 နှစ်၊ မရှိုင်းမြတ်ဝေ 19 နှစ်၊ ဒေါ်အေးရီ 48 နှစ်၊ ဒေါ်ရီဇာ 38 နှစ်၊ ဒေါ်အေးမြရီ 44 နှစ်၊ ဦးမောင်လှဝင်း 46 နှစ်၊ ဒေါ်လှသန္တာ 32 နှစ်၊ ဦးဇော်ရဲ 39 နှစ်၊ ဒေါ်စုစုမြတ်စိုး 32 နှစ်၊ ဒေါ်ဦးခေါင်နု 67 နှစ်၊ ဒေါ်အေးကျိုးညွန့် 64 နှစ်၊ မြို့သစ်ရပ်ကွက်က မောင်ဆန်းကျော်ဝင်း 9 နှစ်၊ မောင်ခိုင်မြတ်လင်း 12 နှစ်၊ မခိုင်မြတ်နွယ် 14 နှစ်၊ ဦးကျော်မိုး 43 နှစ်၊ ဦးမောင်သန်းဝင်း 50 နှစ်၊ ဦးအောင်ထွန်းမြတ် 44 နှစ်နဲ့ ဦးကျော်မောင်ထွန်း 38 နှစ်ရို့ ဖြစ်ခဲ့ပါတယ်။ ဖက်ဆစ် စစ်ကောင်စီ၏ ဂျက်ဖိုက်တာ နှစ်စီးစော ကျောက်တော်မြို့ကို ဒေနေ့ မိုးထစောစော 2 နာရီ 39 မိနစ်မှာ ပထမတစ်ကြိမ် ရော့ကတ်ဗုံးတစ်လုံး၊ 2 နာရီ 44 မိနစ်မှာ ပေါင် 500 ဗုံးတစ်လုံး၊ 2 နာရီ 48 မိနစ်မှာ တတိယအကြိမ် ရော့ကတ်ဗုံးလေးလုံး၊ 2 နာရီ 51 မိနစ်မှာ စတုတ္ထအကြိမ် ဗုံးလေးလုံး စုစုပေါင်းလေးကြိမ်တိုင်တိုင် ဗုံးသီး 13 လုံးအထိ ကြဲချ တိုက်ခိုက်ခရေလို့ ဒေသခံတစ်ယောက်က အကျွန်ရို့ Arakan Present Media ကို ပြောပါတယ်။ ယင်းဗုံးသီးတိစော ကျောက်တော်မြို့ထဲဟိ ပြည့်တော်သာရပ်ကွက်နဲ့ မြို့သစ်ရပ်ကွက်ရို့မှာ အသီးသီး ကျရောက်ပေါက်ကွဲခပြီးကေ ဦးကျော်စိုး ခေါ် မောင်ငယ်မှာ ဗုံးစကျပနာ သေဆုံးလာရေပိုင်။ နောက်ထပ် မြို့ခံ အယောက် 20 မှာလည်း အသီးသီး ထိခိုက်ဒဏ်ရာ ရခစွာလည်း ဖြစ်ပါတယ်။ ယင်းပြင် ကုန်ခါရေ ဧပြီလ 13 ရက်နေ့ကလည်း ကျောက်တော်မြို့ကို ဖက်ဆစ် စစ်ကောင်စီက ဂျက်ဖိုက်တာနဲ့ ဗုံးကြဲတိုက်ခိုက်ခလို့ မြို့ခံ အရပ်သားပြည်သူ သုံးယောက် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါသေးရေ။ အရတစ်ပုဒ်ကတော့ခါ ကျောက်တော်မြို့ လေးခေါက် တိုက်ခိုက်ခံရမှုနဲ့ပတ်သက်လို့ လူသားချင်းစာနာထောက်ထားမှုဆိုင်ရာ အရေးပေါ်သတိပေးချက် HTC ကို ထုတ်ပြန်လိုက်ပါတယ်။ ကျောက်တော်မြို့ လေးခေါက် တိုက်ခိုက်ခံရမှုနဲ့ပတ်သက်လို့ အရေးပေါ်သတိပေးချက်တစ်ရပ်ကို လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ဒေနေ့ ဧပြီလ 19 ရက်နေ့မှာ ထုတ်ပြန်လိုက်ပါတယ်။ ထုတ်ပြန်ချက်အတွင်း 2025 ခုနှစ် ဧပြီလ 19 ရက်နေ့ မိုးထ 2 နာရီ 39 မိနစ်အချိန်မှာ မကွေးလေတပ်စခန်းကနေ ပျံသန်းလာရေ စစ်ကောင်စီ ဂျက်ဖိုက်တာစော စစ်ဖြစ်ပွားစွာမရှိရေ ကျောက်တော်မြို့ထဲဟိ အရပ်သားတိ နေထိုင်ရာ နေရာတိ ဖြစ်တေ ပြည့်တော်သာ၊ မြို့သစ်၊ ရှမ်းရွာ အစရှိရေ ရပ်ကွက်တိကို ပထမအကြိမ် ရော့ကတ်ဗုံးသီးတစ်လုံး ပစ်ခတ်တိုက်ခိုက်ခပါရေလို့ ဖော်ပြထားပါတယ်။ ယင်း ဂျက်ဖိုက်တာစော ပြန်လှည့်လာပြီးကေ မိုးထစောစော 2 နာရီ 44 မိနစ်အချိန်လောက်မှာ ဒုတိယအကြိမ် ပေါင် 500 ဗုံးသီးတစ်လုံး ထပ်လို့ ပစ်ခတ်ခပါတယ်။ ယင်းနောက် မကွေးလေတပ်က ထပ်လို့ ပျံသန်းလာရေ ဂျက်ဖိုက်တာ ဒုတိယတစ်စီးကလည်း မိုးထားစောစော 2 နာရီ 48 မိနစ် အချိန်လောက်မှာ တတိယအကြိမ် ပဒေသာဗုံး လေးလုံး ပိုက်ခတ်တိုက်ခိုက်ခရယ်ပိုင် နောက်ထပ် 4 မိနစ်အကြာ မိုးထားစောစော 2 နာရီ 51 မိနစ်အချိန်မှာ မကွေးလေတပ်စခန်းက ဂျက်ဖိုက်တာတစ်စီး ထပ်လို့ ပျံသန်းလာပြီးကေ ပဒေသာဗုံးသီး ခုနစ်လုံးကို စတုတ္ထအကြိမ် ပိုက်ခတ်တိုက်ခိုက်မှုတိ ပြုလုပ်ခရယ်လို့ ဖော်ပြထားပါရေ။ ယင်းပိုက်ခတ်တိုက်ခိုက်မှုတိကြောင့် အရပ်သားတစ်ယောက် သေဆုံးခရယ်ပိုင် ထိခိုက်ဒဏ်ရာရခရယ်လူ အယောက် 20 အထိ ဟိခပါနန့်။ ယင်းထိခိုက်ဒဏ်ရာရခရယ်လူတိအထဲက ခြောက်ယောက်သော အရှိတိဖြစ်ပြီးကေ ကိုးယောက်ကဒေါ့ခါ အမျိုးသမီးတိလို့ သိရပါရေ။ အထူးသဖြင့် ဒေတိုက်ခိုက်မှုတိအတွက် ပဒေသာဗုံးတိ အသုံးပြုခစွာရေ လောင်စာ စိုးရိမ်ဖွယ်ဖြစ်ကြောင်း၊ ပဒေသာဗုံးသီးတိသော သက်တမ်းရှည်စွာနန့် မပေါက်ကွဲဘဲ ဗုံးတိအဖြစ် ကျန်ဟိနေပါနန့် ဒေသခံပြည်သူရို့အတွက် များစွာ အန္တရာယ်ဖြစ်စေနိုင်ရေအပြင် လူသားချင်းစာနာရေး လုပ်ငန်းတိကိုလည်း ထိခိုက်စေနိုင်ရေလို့ HTCO က ဆိုပါရေ။ ကနဦး စစ်ဆေးချက်တိအရ ပဒေသာဗုံးတိက ထွက်ကျလာရေ မပေါက်ကွဲဘဲ ဟိနေရေ ဗုံးရှည်တိသော ယင်းရပ်ကွက်တိအထဲမှာ ဒေခုအချိန်ထိ ကျန်ဟိနေနိုင်ကြောင်း ယူဆရပါရေလို့လည်း ထုတ်ပြန်ချက်မှာ ဖော်ပြထားပါရေ။ ပြည်သူရို့အပေါ် အန္တရာယ်တိ ဖြစ်စေနိုင်ရေ လက်နက်တိနန့် ပြည်သူရို့ နေထိုင်ရာဒေသတိ ရပ်ကွက်တိကို ပစ်မှတ်ထား တိုက်ခိုက်စွာမှာ အပြင်းအထန် စိုးရိမ်စရာ ဖြစ်တဲ့ပိုင် လူသားချင်းစာနာမှုဆိုင်ရာ ဥပဒေတိနန့် မညီဘဲ ဂျနီဗာစာချုပ်ကို ချိုးဖောက်စွာလည်း ဖြစ်တယ်လို့ ဆိုပါရေ။ ဒေတမင်တကာ လေကြောင်းကနေ ဗုံးကြဲတိုက်ခိုက်မှုတိသော ဧပြီလ 2 ရက်နေ့က စပါနန့် စစ်ကောင်စီကိုယ်တိုင် ကြေညာခရယ် ပစ်ခတ်ရပ်စဲမှု ရက်ပေါင်း 20 ကို ချိုးဖောက်တဲ့ အရေးကြီးတဲ့ မှတ်တမ်းတစ်ခုလည်း ဖြစ်ကြောင်း၊ အပြည်ပြည်ဆိုင်ရာ အဖွဲ့အစည်းတိနန့် လူသားချင်းစာနာရေး လုပ်ငန်းမှာ ပါဝင်ရေလူတိအနေနန့် ဒေအခြေအနေတိကို အနီးကပ် စောင့်ကြည့်ကပ်ပါနန့် မပေါက်ကွဲသင့်ရေ ပစ္စည်းတိကို ဖယ်ရှားရေးအတွက် အထောက်အကူပြုဖို့နန့် ထိခိုက်ခံရရေ ဒေသခံတိကို လိုအပ်တဲ့ ကာကွယ်မှုနန့် အကူအညီတိ ချက်ချင်း ရရှိစေရေး ဆောင်ရွက်ပေးကပ်ဖို့ကိုလည်း HTCO ၏ ဒေနေ့ ထုတ်ပြန်ချက်မှာ တိုက်တွန်းဖော်ပြပါဟိပါရေ။ ဟုတ်ပါရေ မစံသိန်းနုံ။ အရင်ဦးဆုံးအနေနဲ့ ပြောပြပေးချင်စွာကဒေါ့ခါ မြန်မာပြည် မန္တလေးတိုင်း တောင်သာမြို့နယ် နန်းတေရွာကို ဧပြီလ 18 ရက်နေ့မှာ ဖက်ဆစ်စစ်ကောင်စီတပ်က ဂျက်ဖိုက်တာနဲ့ ဗုံးကြဲတိုက်ခိုက်ခလို့ အမျိုးသမီးသုံးယောက် သေဆုံးလာပြီးကေ ခြောက်ယောက်ထက်မနည်း ဒဏ်ရာရလာရေလို့ ဒေသခံတိက ပြောပါရေ။ ဧပြီ 18 ရက်နေ့ နေ့ခင်း 3 နာရီအချိန်မှာ ဖက်ဆစ်အကြမ်းဖက်စစ်ကောင်စီ မိတ္ထီလာစခန်းက တက်လာရေ ဂျက်ဖိုက်တာတစ်စီးနဲ့ နန်းတေရွာကို ဗုံးကြဲတိုက်ခိုက်ခစွာလို့ ဆိုပါရေ။ ယင်းဗုံးကျရောက်ပေါက်ကွဲမှုကြောင့် အမျိုးသမီးသုံးယောက် သေဆုံးလာပြီးကေ ခြောက်ယောက်ထက်မနည်း ထိခိုက်ဒဏ်ရာရလာပါနန့် လူနေအိမ်အများအပြားလည်း ထိခိုက်ပျက်စီးလာရေလို့ သိရပါရေ။ အလားတူ ယနေ့ ဧပြီလ 18 ရက်နေ့ တရက်ထဲမှာပဲ မန္တလေးတိုင်း သပိတ်ကျင်းမြို့နယ်ကိုလည်း ဖက်ဆစ်စစ်ကောင်စီတပ်က လေကြောင်းဗုံးကြဲတိုက်ခိုက်ခလို့ အရှင်အပါအဝင် အပြစ်မဲ့ပြည်သူ 13 ယောက် သေဆုံးခပြီးကေ 20 ထက်မနည်း ထိခိုက်ဒဏ်ရာရလာပါသေးရေ။ ဆက်လက်ပြီးကေ ပြောပြပေးချင်စွာကဒေါ့ခါ ကရင်ပြည် ကော့ကရိတ်မြို့နယ်နဲ့ ကော့ကရိတ် ကျိုင်းတုံမြို့က အာရှလမ်းမတစ်လျှောက်မှာ စစ်ကောင်စီတပ်နဲ့ ကရင်အမျိုးသားလွတ်မြောက်ရေးတပ်မတော် KNLA၊ ပြည်သူ့ကာကွယ်ရေးတပ် PDF ပူးပေါင်းတပ်ရို့အကြား ဒီနေ့အထိ တိုက်ပွဲတိ ပြင်းပြင်းထန်ထန် ဖြစ်ပွားနေရေလို့ ဒေသခံတိက ပြောပါရေ။ ကော့ကရိတ်မြို့မြောက်ပိုင်းဟိ စစ်ကောင်စီတပ်၏ ရန်ကွေတောင်စခန်းတစ်ဝိုက်နဲ့ ကော့ကရိတ် ကျိုင်းတုံ အာရှလမ်းမတစ်လျှောက်မှာ ကုန်ခါရေ ဧပြီလ 14 ရက်နေ့ကစလို့ စစ်ကောင်စီတပ်နဲ့ KNLA၊ PDF ပူးပေါင်းတပ်ရို့အကြား တိုက်ပွဲတိ ပြင်းထန်နေစွာ ဖြစ်ပါရေ။ တစ်ပတ်လောက်ကြာလာရေ တိုက်ပွဲတိအတွင်း စစ်ကောင်စီတပ်က လေကြောင်း၊ လက်နက်ကြီးနဲ့ ဒရုန်းတိုက်ခိုက်မှုတိကို အသုံးပြုပါနန့် ရပ်ရွာတိကို နေ့တိုင်းဆက်တိုက် အပြင်းအထန် ပစ်ခတ်မှုတိ ပြုလုပ်နေရေလို့ သိရပါရေ။ သင်္ကြန်အကျနေ့ အတက်နေ့တိမှာလည်း စစ်ကောင်စီတပ်က ကန်းနီရွာနဲ့ မြောက်ကမန်ရပ်ရွာရို့ကို လေကြောင်းက ဗုံးကြဲတိုက်ခိုက်ခလို့ အရှင်တိ၊ ကိုယ်ဝန်ဆောင်တိအပါအဝင် အရပ်သား ခုနစ်ယောက် သေဆုံးခပြီးကေ ကိုယ်ဝန်ရှိပါးနဲ့ ဘုန်းကြီးနှစ်ပါးအပါအဝင် ပြည်သူ စုစုပေါင်း 17 ယောက် ထိခိုက်ဒဏ်ရာရလာခရေလို့ ကရင်ပြည်မှာ ပူးပေါင်းတပ်တိနဲ့ တိုက်ပွဲဝင်နေရေ မွန်ပြည်လွတ်မြောက်ရေးတပ်မတော် MLA က ထုတ်ပြန်ထားပါရေ။ စစ်ကောင်စီတပ်၏ လေကြောင်းတိုက်ခိုက်မှုနဲ့ တိုက်ပွဲတိအကြား ပိတ်မိနေရေ ဒေသခံတိအနေနဲ့ ရပ်ရွာနေရာက ထွက်ခွာကပ်ဖို့ တော်လှန်ရေးတပ်တိက သတိပေးမှုတိ ဟိနေပြီးကေ ကော့ကရိတ်မြို့အနားတစ်ဝိုက်က ဒေသခံ 200 ကျော် ထိုင်းဖက်ခန်း မယ်လမမြို့ထဲကို စစ်ဘေးရှောင်လာလို့ ထိုင်းစစ်တပ်က ကယ်ဆယ်စောင့်ရှောက်ထားရေလို့ ဒီနေ့သတင်းမှာ ထုတ်ပြန်ထားပါရေ။ ဟုတ်ပါရေ။ ဒေခုတစ်ခါ ပြောပြပေးချင်စွာကဒေါ့ခါ ရိတ်မြန်မာ လောင်စာဆီတင်သွင်းမှုအတွက် အဓိကအသုံးပြုနေရေ ရာအိဆာဆိပ်ကမ်းကို ဧပြီလ 17 ရက်နေ့မှာ အမေရိကန်က လေကြောင်းတိုက်ခိုက်မှုအတွင်း သေဆုံးရေလူ 80 ထက်မနည်း ဟိလာပြီးကေ နောက်ထပ် ဒဏ်ရာရလာလူ 150 ကျော်အထိ တိုးလာရေလို့ သိရပါရေ။ ဧပြီလ 16 ရက်က သေဆုံးလူ 30 ကျော်ကို ရတီခါပနာ ဒေနိ ဧပြီလ 19 ရမှာတို့ခါ သေဆုံးရေလူ 80 ထက်မနည်းအထိ တိုးလာပြီးကေ ဒဏ်ရာရလာရေလူတိမှာလည်း အယောက် 150 ကျော်အထိ တိုးလာပါရေ။ ယီမင်ဟူသီအဖွဲ့၏ ပြောဆိုချက်အရ ယာယီစာ လောင်စာဆီ ဆိပ်ကမ်းဇုန် အရပ်သားပြည်သူတိအတွက် သီးသန့်အသုံးပြုနေရေ ဆိပ်ကမ်း ဖြစ်တဲ့အတွက် အမေရိကန်၏ တိုက်ခိုက်မှုကြောင့် အရပ်သားတိကို ပစ်မှတ်ထား တိုက်ခိုက်စွာ ဖြစ်ပနာ စစ်ရာဇဝတ်မှုတစ်ခုလို့ သိရပါရေ။ ယင်းတိုက်ခိုက်မှုအပေါ် အမေရိကန်စစ်တပ်က ယာယီစာဆိပ်ကမ်းဇုန် ဟူသီအဖွဲ့၏ လောင်စာဆီတင်ပို့သိုလှောင်ရာမှာ အဓိကဆိပ်ကမ်း ဖြစ်ပြီးကေ လောင်စာဆီရင်းမြစ်ကို ချေမှုန်းဖို့အတွက် အေကိုပိုင် လုပ်ဆောင်လိုက်စွာလို့ တုံ့ပြန်ထားပါရေ။ လက်ရှိမှာ ဟူသီကျန်းမာရေးဝန်ကြီးဌာန ပြောခွင့်ရက ဆိပ်ကမ်းအတွင်း အလောင်းတိကို ကယ်ဆယ်ရေးသမားတိက ဆက်လက်ရှာဖွေနေပနာ အေကိုထက်ထိ သေဆုံးရေလူ အရေအတွက် တိုးလာနိုင်သေးရေလို့ ပြောဆိုထားပါရေ။ ဟုတ်ပါရေ မမဲလီပြေ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးခဲ့ပါမယ်။ လက်ကျန်ရှစ်ပွဲစလုံးကို ရင်ဆိုင်ကစားဖို့ အဆင်သင့်လို့ မာရက်စကာ ပြောကြားလိုက်ပါတယ်။ ချယ်ဆီအသင်းနည်းပြချုပ် မာရက်စကာက သူတို့အသင်းအနေနဲ့ ချန်ပီယံလိဂ် ဝင်ခွင့်ရဖို့အတွက် လက်ကျန်ပွဲ ရှစ်ပွဲစလုံးကို ရင်ဆိုင်ကစားဖို့ အဆင်သင့်ဖြစ်နေတယ်လို့ ပရီးမီးယားလိဂ်ပွဲကြို သတင်းစာရှင်းလင်းပွဲမှာ ပြောဆိုလိုက်ပါတယ်။ အင်္ဂလန်နိုင်ငံ လန်ဒန်အခြေစိုက် ချယ်ဆီအသင်းဆို ဧပြီလ 20 ရက် တနင်္ဂနွေနေ့ ဖူဟမ်အသင်းနဲ့ လန်ဒန်ဒါဘီ ပရီးမီးယားလိဂ် ပွဲစဉ် 33 ကို ယှဉ်ပြိုင်ကစားရဖို့ ရှိနေပါတယ်။ ကျွန်တော်တို့အနေနဲ့ ဒီအချိန်မှာ ဇာပွဲကိုမဆို ရင်ဆိုင်ကစားလောက်ဖို့ အဆင်သင့်ဖြစ်စွာပါ။ အသင့်တော်ဆုံးအချိန်လည်း ဖြစ်ပါတယ်။ ကျွန်တော်တို့မှာ ပရီးမီးယားလိဂ် ခြောက်ပွဲအပြင် ကွန်ဖရင့်လိဂ် ဆီမီးဖိုင်နယ်ပွဲ နှစ်ပွဲလည်း ရှိနေသေးပါတယ်။ ချန်ပီယံလိဂ် ဝင်ခွင့်ရဖို့အတွက် ယင်းပွဲတိကို အကောင်းဆုံး ယှဉ်ပြိုင်ကစားလောက်ပါဖို့လို့ နည်းပြမာရက်စကာက ပြောဆိုထားပါတယ်။ ချယ်ဆီအသင်းဆို လက်ရှိရမှတ် 54 မှတ်နဲ့ ပရီးမီးယားလိဂ် အမှတ်ပေးဇယား အဆင့် 6 နေရာမှာ ရပ်တည်နေပနာ ချန်ပီယံလိဂ် ဝင်ခွင့်ရ အဆင့် 5 နေရာက မန်စီးတီးအသင်းနဲ့ 1 မှတ်ကွာ အဆင့် 4 နေရာက ဖောရက်စ်နဲ့ 3 မှတ်ကွာခြားနေကြောင်းလည်း သိရှိရပါတယ်။ ဆက်လက်ပြီးကေ ပြပါပြီးချင်စွာကတော့ခါ ဧပြီလ 20 ရက်နေ့ မိုးထောက်ဆူဆူ ကစားဖို့ရှိရေ အမျိုးသမီးချန်ပီယံလိဂ် ဆီမီးဖိုင်နယ် ပထမအကျော့ပွဲစဉ်မှာ အာဆင်နယ်အမျိုးသမီးအသင်းက ဥရောပလိဂ်ချန်ပီယံ လီယွန်အမျိုးသမီးအသင်းကို အမ်ရိတ်စ်ကွင်းမှာ လက်ခံကစားဖို့ရှိရေလို့ သိရပါရေ။ အာဆင်နယ်အမျိုးသမီးအသင်းဆို ကုန်ခါရေ မတ်လ 26 ရက်နေ့က ချန်ပီယံလိဂ် ကွာတာဖိုင်နယ်မှာ ရီယယ်မက်ဒရစ်ကို 3 ဂိုး 2 ဂိုးနဲ့ အနိုင်ယူပနာ ဆီမီးဖိုင်နယ်ကို တက်ရောက်လောက်စွာ ဖြစ်ပါရေ။ အာဆင်နယ်အသင်းဆို 2007 ခုနှစ်နောက်ပိုင်း ပထမဆုံးအကြိမ် ချန်ပီယံဆုကို ဆွတ်ခူးရရှိဖို့ ရည်မှန်းထားစွာ ဖြစ်ပြီးကေ ဖိုင်နယ်ကို မရောက်ခင် ချန်ပီယံလိဂ်ဆုဖလားကို ရှစ်ကြိမ် ဆွတ်ခူးရရှိထားရေ လီယွန်အသင်းနဲ့ ရင်ဆိုင်ကစားရဖို့ ရှိနေစွာလည်း ဖြစ်ပါရေ။ အာဆင်နယ်အမျိုးသမီးအသင်းအနေနဲ့ အမျိုးသမီးစူပါလိဂ်က ရမှတ် 45 မှတ်နဲ့ အမှတ်ပေးဇယား ဒုတိယနေရာမှာ ရပ်တည်နေပနာ အဆင့် 3 နေရာမှာ မန်ယူအသင်းကို 3 မှတ်ဖြတ်ထားပနာ တစ်ပွဲအပိုကစားထားပြီးကေ လာဖို့ ဧပြီလ 27 ရက်နေ့မှာလည်း ချန်ပီယံလိဂ် ဒုတိယအကျော့ကို လီယွန်အိမ်ကွင်းမှာ လာရောက်ကစားရဖို့ ဖြစ်ကြောင်း သိရှိရပါရေ။ နောက်ဆုံးတစ်ပုဒ်ကတော့ခါ ရာသီမကုန်ခင် ဟာဗတ် ပြန်ကစားနိုင်ဖို့လို့ အာတီတာ ပြောကြားလိုက်ပါတယ်။ ကောင်းကောင်းကို ဒဏ်ရာခွဲစိတ်ကုသမှု ခံယူထားရရေ တိုက်စစ်မှူး ဟာဗတ်ဆို ဒီရာသီမကုန်ခင် အသင်းအတွက် ပြန်ကစားနိုင်ဖို့လို့ အာဆင်နယ်အသင်းနည်းပြ အာတီတာက အတည်ပြုပြောဆိုလိုက်ပါတယ်။ နံပါတ် 9 အင်္ကျီပိုင်ရှင် ဟာဗတ်ဆို 2025 ခုနှစ်အစ ဖေဖော်ဝါရီလက ဒူဘိုင်းမှာ လာရောက်လေ့ကျင့်ခန်းဆင်းနေစဉ် ကောင်းကောင်းကို ဒဏ်ရာရရှိခဲ့စွာ ဖြစ်ပါတယ်။ အာတီတာက ချန်ပီယံလိဂ် ဆီမီးဖိုင်နယ်မှာတော့ခါ ဟာဗတ် ပါကောင်းပါဝင်နိုင်ပါတယ်။ ယင်းထက်စောလို့ ပွဲထွက်ကစားနိုင်ဖို့လည်း ထင်ပါတယ်လို့ ပြောကြားခဲ့ပါတယ်။ အသက် 25 နှစ်အရွယ် ဂျာမနီလက်ရွေးစင် ဟာဗတ်အနေနဲ့ အားကစားခန်းမတစ်ခုမှာ ပြန်လည်ထူထောင်ရေးလုပ်ငန်းတိ လုပ်ဆောင်နေရေ ဗီဒီယိုတစ်ခု ပြီးခဲ့ရေအပတ်က တင်ခဲ့ပါသေးတယ်။ ဂျာမန်သားတိုက်စစ်မှူး ဟာဗတ်ဆို ဒီရာသီ မြောက်လန်ဒန်ကလပ် အာဆင်နယ်အတွက် ပြိုင်ပွဲအရပ်ရပ်မှာ 15 ဂိုး သွင်းယူထားကြောင်းလည်း သိရပါတယ်။ ချန်ပီယံလိဂ်ဖလားကို 15 ကြိမ် ဆွတ်ခူးထားရေ ရီယယ်ကို အနိုင်ယူပနာ ချန်ပီယံလိဂ် ဆီမီးဖိုင်နယ်သို့ တက်လှမ်းလာရေ အာဆင်နယ်ဆို ဧပြီလ 29 ရက်နဲ့ မေလ 7 ရက်နေ့တို့မှာ PSG အသင်းနဲ့ ချန်ပီယံလိဂ် ဆီမီးဖိုင်နယ်ပွဲစဉ်ကို ကစားဖို့ ရှိနေပါတယ်။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကတော့ခါ ဒီလောက်ပါပဲ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို မိုးထောက်ဘက် 7 နာရီနဲ့ ညစာဘက် 7 နာရီတို့မှာ Facebook Page အပြင် Telegram Channel နဲ့ YouTube မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပီကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက် ညီအစ်ကို မောင်နှမ အပေါင်းတို့၊ အခု လက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက် နိုင်ကြပါစေလို့ ကျွန်တော်တို့ Arakan Present Media ညီအစ်ကို မောင်နှမတွေက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။